າຈະມາທອດໄກ່. ທອດໄກ່ກິນເອງ ຢາກກິນຫຍັງກໍເຮັດກິນເອງ. ໃຊ່ ດຽວນີ້ຢາກທຳອາຫານ. ອີ່ຫຼ້ານ້ອຍທອດໄກ່ ຊຸບແປ້ງທອດຢູ່. ໄປ ດຽວຕຽມອັນຊຸບແປ້ງຮຽບຮ້ອຍແລ້ວ ເຮົາໄປຕຽມຕັ້ງກະທະໃສ່ເຕົາໄຟເລີຍຈ້າ. ນີ້ ຊຸບແປ້ງເສັດແລ້ວ ເອົາມາທອດແລ້ວທີນີ້ ກູນ້ຳມັນເລີຍ. ເອົາລົງເບົາໆ ຍັງໄງ ເອົາລົງໃຫ້ມັນ ນັ້ນແຫຼະ. ທອດໄກ່ຄັ້ງແລກຂອງອີ່ຫຼ້ານ້ອຍຕົ້ນຫອມ. ເອົາລົງໃສ່ລູກ ຫັນນ້ອງອ້ວນໆ ມັນເຂົ້າໄປຂ້າງໃນ. ນັ້ນແຫຼະ ວາງເລີຍ. ແມ່ທອດໃຫ້. ປົກກະຕິແມ່ທອດໃຫ້ ບັດນີ້ເລີ່ມໃຫຍ່ແລ້ວກໍເລີ່ມເຮັດເອງແລ້ວ. ເອົາມາໃສ່ລູກ ມາໃສ່. ເອົາລົງໝໍ້ຮຽບຮ້ອຍແລ້ວ. ລໍກິນທອດໄກ່ກັບອີ່ຫຼ້ານ້ອຍເດີ. ໂອເຄ ດຽວມາຖ້າກິນນຳອີ່ນາງເດີ ບັດນີ້ເດີ. ອີ່ນາງຫຼ້ານ້ອຍຕົ້ນຫອມທອດນ້ອງໄກ່ກິນເອງຈ້າ. ມື້ນີ້ດຽວມາຖ້າຊິມນຳເດີ ຊິແຊບບໍ່ນໍ. ບາຍບາຍ.